ପଡ଼ିଲ ନା ଗୋ ଫାଶେ ବାବୁ, ଲଙ୍କା ଦେଶେ ସେ ଲଙ୍କା ଦେଶେ। ଆର୍ କେନ୍ ପାଇଁ ପଡ଼ିଲ ନା ଗୋ ଫାଶେ? ମଣିର ପତ୍ରମା, ଆର୍ କେନ୍ ପାଇଁ ପଡ଼ିଲ ନା ଗୋ ଫାଶେ ବାବୁ, ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କେନ୍ ପାଇଁ ପଡ଼ିଲ, କେନ୍ ପାଇଁ ପଡ଼ିଲ ନା ଗୋ ଫାଶେ? ଏ ନନି, ଆର୍ ଯାହାର କାନ୍ଧେ କୋଦଣ୍ଡ, ପୃଥିବୀ ହୁଏ ଖଣ୍ଡ ଖଣ୍ଡ ଗୋ, ପୃଥିବୀ ହୁଏ ଖଣ୍ଡ ଖଣ୍ଡ। ଯାହାର କାନ୍ଧେ କୋଦଣ୍ଡ ମା, ପୃଥିବୀ ହୁଏ ଖଣ୍ଡ ଖଣ୍ଡ ଗୋ, ପୃଥିବୀ ହୁଏ ଖଣ୍ଡ ଖଣ୍ଡ। ଆର୍ ସେ କିମ୍ପା ପଡ଼ିବ ନା ଗୋ ଫାଶେ, ବନି ଲଙ୍କା ଦେଶେ, ସେ ଲଙ୍କା ଦେଶେ। ସେ କିମ୍ପା ପଡ଼ିବ ନା ଗୋ ଫାଶେ, ବନି ଲଙ୍କା ଦେଶେ, ସେ ଲଙ୍କା ଦେଶେ। କି ପାଇଁ ପଡ଼ିଲେ, କି ପାଇଁ ପଡ଼ିଲେ ନା ଗୋ ଫାଶେ? ତାରପରେ କେନ୍ତା ହେଇଛେ ଜାନିଛ ବନି? ସେ ନାଗ ପାଶ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ ଗୋ, କେ ଦେଲା ଇନ୍ଦ୍ରଜିତକୁ? ସେ ନାଗ ପାଶ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ ଗୋ, କେ ଦେଲା ଇନ୍ଦ୍ରଜିତକୁ? ଆର୍ ପୂର୍ବେ ରୋଗୀ ଥିଲା କାହାର ପାଶେ ବାବୁ, ଲଙ୍କା ଦେଶେ, ସେ ଲଙ୍କା ଦେଶେ। ଆର୍ ପୂର୍ବେ ରୋଗୀ ଥିଲା କାହାର ପାଶେ ବାବୁ, ଲଙ୍କା ଦେଶେ, ସେ ଲଙ୍କା ଦେଶେ। ଆର୍ କି ପାଇଁ ପଡ଼ିଲ, କି ପାଇଁ ପଡ଼ିଲ ନା ଗୋ ଫାଶେ? ତାରପରେ ଗୋ ମାମୁଁ, ଖାଲି ହେନ୍ତି କହିଦେଲେ ନା ହେଇପାରେ। ଆର୍ ପୁରାଣେ ଦେବ ପ୍ରମାଣ, ଆଗୋ ମୋର ମନ ମଗନ ଗୋ, ଆଗୋ ବାପତ୍ୟ ମଗନ। ପୁରାଣେ ଦେବ ପ୍ରମାଣ, ଆଗୋ ବାପତ୍ୟ ମଗନ ଗୋ, ଆଗୋ ମୋର ମନ ମଗନ। ଆର୍ ବିପିନ ବୋଲେ ମୋର ସନ୍ଦେହ ଗଙ୍ଗା ସେ ବାବୁ, ଲଙ୍କା ଦେଶେ, ସେ ଲଙ୍କା ଦେଶେ। ଆର୍ ବିପିନ ବୋଲେ ମୋର ସନ୍ଦେହ ଗଙ୍ଗା ସେ ବାବୁ, ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କି ପାଇଁ ପଡ଼ିଲ, କି ପାଇଁ ପଡ଼ିଲ, କି ପାଇଁ ପଡ଼ିଲ ନା ଗୋ ଫାଶେ? ନନିର, ଇନେ ପ୍ରଶ୍ନ ରହଲା କାଣା ଜାନିଛ? ଯିଏ କି ଅନନ୍ତ ନାଗରେ ଶୟନ କରସନ୍ ସ୍ୱୟଂ ନିରାକାର ବିଷ୍ଣୁ ଭଗବାନ। ତାଙ୍କର ସ୍ୱରୂପ ଇଟା ଯଦି ବୋଲେ ଦ୍ୱାପର ଯୁଗରେ କୃଷ୍ଣଚନ୍ଦ୍ର ବଲ। ହଁ। ତାଙ୍କୁ ତ କିଛି ନାଇଁ କରନ୍। ହଁ। ତାଙ୍କର ବାହନ ଲେଖାନ୍ ଯୁଗି କରିଥିସନ୍। ସତେ କେଁ? ହେଲେ ତ୍ରେତୟା ଯୁଗରେ ଯେତେବେଲେ ସୀତା ମାତାଙ୍କୁ ଚୁରି କରି ନେଇଗଲା ସେଇ ଦଶାନନ ରାବଣ। ହଁ। ଯେତେବେଲେ ଚୋରି କରି ନେଇଗଲା ଦଶାନନ ରାବଣ, ରାମ ଏବଂ ଲକ୍ଷ୍ମଣ ଯାଇଥିଲେ ତାଙ୍କୁ ଉଦ୍ଧାର କରବାର ଲାଗି। ସତେ କେଁ? ହେଲେ ଏଡ଼କି ଏଡ଼କି ନାଗ ସାମରେ କାଁ ହେଲା, ବାନ୍ଧି ହେଇକରି ରହିଗଲେ, ସେ ଇନ୍ଦ୍ରଜିତ ବାନ୍ଧି ଦେଲା ଯେ। ଏଡ଼କି ନାଗ ସାପ ଥି? ହଁ, ନାଗ ଫାଶ ବନ୍ଧନରେ ବାନ୍ଧି ଦେଲା ରାବଣର ପୁତ୍ର ଇନ୍ଦ୍ରଜିତ। ହେଲେ କେନ୍ ପାପ କରିଥିଲେ ଯେ ଭଗବାନ ମାନେ ବାନ୍ଧି ଦେଲେ? ଆର୍ ସେ ନାଗ ଫାଶ ଅସ୍ତ୍ର କେନ୍ନୁ ପାଇଥିଲା ଇନ୍ଦ୍ରଜିତ? ଇ କଥା ମାନେ ବୁଝିକିରି କହେବେ, କେନ୍ ପୁରାଣରେ ପ୍ରମାଣ ଅଛି। ତାପରେ ଯାକରି ବିଶ୍ୱାସ କର୍ମା ଯେ କୃଷ୍ଣ ବଲିକରି, ନାହେଲେ କେଟା ନାଇଁ ହେଇପାରେ। କହବ ତ କହବ, ନାହେଲେ ତୁମର ଦିନେ କେ ମୋର ଦିନେ ହେବା। ଯେ ବାବୁ, ତୁମେ ତ ପ୍ରକୃତ ନିରାକାର ସ୍ୱାମୀ ସ୍ୱରୂପରେ ତୁମେ ତ୍ରେତୟା ଯୁଗ ଜନ୍ମ ହେଇଥିଲ ରାମଚନ୍ଦ୍ର। ହେଲେ ନାଗଫାସ ଅସ୍ତ୍ରରେ ତମକୁ ନାଗଫାସ ଅସ୍ତ୍ରରେ ବାନ୍ଧି ଦେଇଥିଲା ସେ ଇନ୍ଦ୍ରଜିତ। ସେ ନାଗଫାସ ଅସ୍ତ୍ରଟା କେନୁ ଇନ୍ଦ୍ରଜିତ ପାଇଥିଲା? ତୁମେ କାଁ ପାପ କରିଥିଲ, ଇଏ ବାନ୍ଧି ହେଇ ରହିଲ? ଆର୍ ସେ ନାଗଫାସ ଅସ୍ତ୍ରଟା କିଏ ଦେଇଥିଲା ଇନ୍ଦ୍ରଜିତ? କିଏ ଦେଇଥିଲା? ହେଟା ଠିକ କଥା କହେଲ। ବନ୍ଦାଡୁ ଆମାଜନ ପିଲା। କେନ୍ ପୁରାଣରେ ପ୍ରମାଣ ଅଛେ? ଆର୍ କେନ୍ ପାପ କରିଥିଲେ ତମେ ଭଗବାନ ହେଇକରି ବାନ୍ଧି ହେଲ ତ୍ରେତୟା ଯୁଗରେ କହ। ହେଟା ନାଇଁ ହେଇପାରେ, ମାନେ ନାଇଁ ଚଲେ ଗୋ। ଫୁଲ ନାଇଁ ଫୁଟବାର ପରେ। ବାବୁରେ ସଖା, ତାହେଲେ କହିଦେଲେ ମାଇ ଘରେ ବିଶ୍ୱାସ କବେ କାଁ ପଚରା? ଆମର ମନକେ ଗଲେ ଯାଇ। ବାବୁରେ ସଖା, ତାହେଲେ କହିଦେବାନି କିନି? ଆଗ ସମୁଦ୍ର ମନ୍ଥନ ହେଲା ଯେ କାଳେ ଅନେକ ଦ୍ରବ୍ୟ ଗତୁଁ ବାହାରିଲେ। ଆଗ ସମୁଦ୍ର ମନ୍ଥନ ହେଲା ଯେ କାଳେ ଅନେକ ଦ୍ରବ୍ୟ ତୁଁ ବାହାରିଲେ। ଅମୃତକୁ ଦେବ ବାଣ୍ଟି ଖାଇଲେ, ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଲେ ଯେ ଲକ୍ଷ୍ମୀଙ୍କୁ ଯେ ନାରାୟଣ। ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ, ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ, ଆର୍ ସୁବର୍ଣ୍ଣ ନେଲେ ବରୁଣ ସୁଜନ, ସୁବର୍ଣ୍ଣ ନେଲେ ବରୁଣ ସୁଜନ, ଶୁଣ ଏ ତୁମେ ଶୁଣ। ବାବୁରେ, ଯେତେବେଳେ ସମୁଦ୍ର ମନ୍ଥନ ହେଇଥିଲା, ସମୁଦ୍ର ଯେତେବେଳେ ମନ୍ଥନ କରିଥିଲେ, ପ୍ରଥମରେ କାଣା ବାହାରିଥିଲା ଜାଣିଛ? କାଣା ଗୋ? ଅମୃତ। ସେଇ ଅମୃତ ଯେତେବେଳେ ପ୍ରଥମରେ ବାହାରିଥିଲା, ସେ ଅମୃତକୁ ଦେବଗଣ ମାନେ ବାଣ୍ଟି ଖାଇଦେଲେ। ଦୁଇ ନମ୍ବରରେ ବାହାରିଲା ଐରାବତ ହସ୍ତୀ, ସେକୁ ଇନ୍ଦ୍ରଙ୍କୁ ଦେଇଦେଲେ। ତିନ୍ ନମ୍ବରରେ ବାହାରିଲେ ଲକ୍ଷ୍ମୀ, ସେଇ ଲକ୍ଷ୍ମୀକୁ ବିଷ୍ଣୁ ବିବାହ ହେଲେ। ହଁ, ହଁ। ଚାର୍ ନମ୍ବରରେ ବାହାରିଲା ଚନ୍ଦ୍ର, ସେଇ ଚନ୍ଦ୍ରକେ ଶିବ ତାଙ୍କର ମସ୍ତକରେ ଧାରଣ କଲେ। ହଁ ଗୋ। ପାଞ୍ଚ ନମ୍ବରରେ ବାହାରିଲା ସୁନା ମାନେ ସୁବର୍ଣ୍ଣ, ହଁ। ସେଇ ସୁବର୍ଣ୍ଣକେ ବରୁଣକୁ ଦେଇଦେଲେ। ଯେତେ ବାହାରୁଥାଏ ସମୁଦ୍ର ମନ୍ଥନରୁ ସବୁ ଦେବଗଣ ମାନେ ଭାଗ କରି କରି ନେଇଯାଉଥାନ୍। ବାବୁରେ, ହେଲେ ଚିନ୍ତା କଲା କିଏ? କିଏ ଚିନ୍ତା କଲା? ଆଗ ବାସୁକୀର ପତ୍ନୀ ଗୋ ମନସା ଜାନ, ଆର୍ ବିଚାର କରିଲା ତା ହୃଦ ମଧ୍ୟନ। ଆଗ ବାସୁକୀର ପତ୍ନୀ ମନସା ଜାନ, ଆଗ ବିଚାର କରିଲା ତା ହୃଦ ମଧ୍ୟନ। ମୋ ସ୍ୱାମୀକୁ ନେଇ ବାନ୍ଧିଲେ ପର୍ବତେ, ଆର୍ ଜଳେ ଟାଣିଲେ ଦେବାସୁର ଯେତେ ଯେ କିଛି ବି ତ ଦେଲେ ନାହିଁ। ଆଗ ତେଣୁ ପ୍ରତିଶୋଧରେ ନିଶ୍ଚୟ ନେବି ବୋଲି, ଆଗ ତେଣୁ ପ୍ରତିଶୋଧରେ ନିଶ୍ଚୟ ନେବି ବୋଲି, ଆର୍ ନାଗ ଫାଶ ତିଆରିଲା ରେ ଛଏଲା ସେ ଅତି ଯତ୍ନେ ରଖିଥିଲା ଗୋ। ବାବୁରେ ସଖା, ଧର୍ମର ପାହେ, ପାପର ପାହେ ନି ଚାଲ୍। ବାବୁରେ, ହେଆଡ଼େ ରହେଲେ କାଣା ହେନ୍ତା ହେବା? ସଖା, କାଣା ହେଇଛେ ଜାନିଛ କାଁ? ବାସୁକୀର ପତ୍ନୀ, ବାସୁକୀ ସର୍ପକେ ନେଇକରି ସମୁଦ୍ରକୁ ମନ୍ଥନ କରିଥିଲେ ବା ରସି କରିଥିଲେ। ମହି ଯେନ୍ତା ବିଲଲେ ଆମେ ରସି ଗୁଟେ ନି କରସୁଁ, ଘର ଘର କରସୁଁ। ହେନ୍ତା ହେନ୍ତା। ସେଇ ପର୍ବତକେ ବାସୁକୀ ସର୍ପକେ ରସି କରିକି ଘିଚିଥିଲେ। ବାବୁରେ, ତେଣୁକରି ସମୁଦ୍ର ମନ୍ଥନ ହେଇଥିଲା। ସଖା, ଯେତେବେଳେ ସମୁଦ୍ର ମନ୍ଥନ ହେଇଥିଲା, ବାସୁକୀ ସର୍ପକେ ଯେନେକି ରସି କରିଥିଲେ, ହେଲେ ଯାହା ବାହାରିଲା ଦେବଗଣ ମାନେ ଭାଗ କରି କରି ନେଇଗଲେ। ହେଲେ ବାସୁକୀ ସର୍ପଙ୍କର ପତ୍ନୀ ମନସା ଚିନ୍ତା କଲା, ଆରେ, ମୋର୍ ସ୍ୱାମୀକେ ନେଇକିରି ପର୍ବତେ ଘିଚି ଘିଚି ବାନ୍ଧଲେ, ଆର୍ ଏତେ ଏତେ ଦ୍ରବ୍ୟ ବାହାରିଲା, ଏ ସବୁ ଦେବଗଣ ମାନେ ଭାଗ କରିକି ନେଇଗଲେ। ର ରେ ବିଷ୍ଣୁ, ସିଏ ପ୍ରତିଶୋଧ ନେମି ବୋଲି କରି ଗୁଟେ ନାଗପାଶ ଅସ୍ତ୍ରଟେ ତିଆରି କରି ରଖିଥିଲା। କିଏ? ମନସା, ବାସୁକୀ ସର୍ପଙ୍କର ତାର ସ୍ତ୍ରୀ। ତତେ ହେନ୍ତା ବୋଇଲେ ବୁଝବୁ। ବାବୁରେ, ହେଲେ କେନ୍ତା କଲା? ଆଗ ସତ୍ୟଂ ତ୍ରେତା ଯୁଗ ଆଗତ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ଆଗ ସତ୍ୟଂ ତ୍ରେତା ଯୁଗ ଆଗତ, ଆଗ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ମନସା ଝିଅଙ୍କୁ ବିବାହ ହେଲା ତ। ଆଗ ବାସୁକୀର ଝିଅ ଗୋ ନାମ ପ୍ରମୀଳା। ଇନ୍ଦ୍ରଜିତଙ୍କୁ ସେ ବିବାହ ହେଲା ଯେ ଯୌତୁକ ଭାବରେ ଜାଣ। ଆଗ ନାଗପାଶ ଅସ୍ତ୍ର ଗୋ ମନସା ଆଣିନ। ଆଗ ନାଗପାଶ ଅସ୍ତ୍ର ଗୋ ମନସା ଆଣିନ। ଇନ୍ଦ୍ରଜିତ ହସ୍ତେ ଦେଲା ରେ ଛଏଲା। ଇନ୍ଦ୍ରଜିତ ହସ୍ତେ ଦେଲା ରାଜବାଲା ରେ, ଶୁଣୁଥିବ ଦେଇ ଭୋଳା। ବାବୁରେ, ସତ୍ୟଂ ତ୍ରେତା ଯୁଗ ଆଗତ। ସତ୍ୟ ଯେତେବେଳେ ଗଲା, ତାର ପଛେ ତ୍ରେତୟା ଯୁଗ ମାଡ଼ି ବଏଲା। ସେଇ ତ୍ରେତୟା ଯୁଗରେ ମୁଇଁ ଜନ୍ମ, ଏଟା ତ୍ରେତୟା ଯୁଗର କଥା କହିଛନ୍। ବାବୁରେ, ରାବଣର ପୁଅ ଇନ୍ଦ୍ରଜିତ, ମନସାଙ୍କର ତାର ଝି ପ୍ରମୀଳା। ବାସୁକୀ ସର୍ପଙ୍କର ଝିଅର ନାଁ ହଉଛେ ପ୍ରମୀଳା। ତାହାକେ ଯେତେବେଳେ ବିବାହ ଦେଲେ, ସେଇ ମନସା ତାର ଜୁଏଁକେ ଆର୍ ତାର ଝିକେ ଯୌତୁକ ଭାବେ ଦେଇଥିଲା ନାଗପାଶ ଅସ୍ତ୍ର। ଇନ୍ଦ୍ରଜିତକେ ଯୌତୁକ ଭାବେ ଦେଇଥିଲା। ଆଗୋ ବାବୁ। ଓ ବା। ଆର୍ ଗୁଟେ କଥା ଗୋ, କେନ୍ ଷଣ୍ଢ ବଳଦ ପଦ ନା ହେଇତା କାଁ ବୋଲଛେ? ଷଣ୍ଢ ବଳଦ ତମକୁ ପରେ ଦିଆହେବା, ଏଥର ରଖିଲେ ନା ମାଷ୍ଟର। ବାବୁରେ, ଯେତେକେ ଯୌତୁକ ଭାବେ ଦେଇଥିଲେ, ହେଲେ କହିଥିଲେ ଗୁଟେ କଥାଟେ, କାଁ ବୋଲି କହିଥିଲେ? ବାବୁରେ, ମହାଅସ୍ତ୍ର ଯତ୍ନ ରଖିଥିବାର ବିଷ୍ଣୁ ସଙ୍ଗେ ଦିନେ ଯୁଦ୍ଧ ହୋଇବ। ବାବୁରେ, ମହାଅସ୍ତ୍ର ଯତ୍ନ ରଖିଥିବାର ବିଷ୍ଣୁ ସଙ୍ଗେ ଦିନେ ଯୁଦ୍ଧ ହୋଇବ। ପ୍ରହାରି ବାବୁ ଏ ମହାଶର, ଆର୍ ନିଶ୍ଚୟ ବନ୍ଧା ଯିବ ସେ ଚକ୍ରଧର, ଏ ତେଣୁ ବନ୍ଧା ଗଲି ଧନ। ଆଗ ଅବିଶ୍ୱାସ ହେଲେ ଗୋ ଯାଇ ନ ଦେଖିବ। ଆଗ ଅବିଶ୍ୱାସ ହେଲେ ଗୋ ଯାଇ ନ ଦେଖିବ। ଆର୍ ଯୋଗ ବଶିଷ୍ଠ ରାମାୟଣରେ ସଜନୀ, ଯୋଗ ବଶିଷ୍ଠ ରାମାୟଣରେ ସଜନୀ, ଆର୍ ଲେଖେ ଅଧମ ବିପିନ ଗୋ। ବାବୁରେ, ଏହେଦେ ମାଇ ହରକେ ହେଇଥିବା କବାଟଟା ଖୋଲତେ ବୋଇଲେ ଭଲ୍ ଲାଗତା। ଏ ବାବୁ, ଖୁଲି ଦେମି। ନନୀ ଲୋ, ଏ ନନୀ, ହଁ। ଯେତେ ବି କହଲା କେ ନାଇଁ ବୋଲୁଛ। ଘୁର୍ନା ମାରବା ଜମକୁ ହେରା ଲେଖାନ୍ ଲଟକିଛନ୍। ନାଇଁ କାଁ? ଖରା ଦିନ ସୁତେ ରଡ଼ି। ମୋର୍ ବୁଦ୍ଧି ଯେ ବନା ହେଇଗଲା ନା, ତୁମର ଦାବି ଘରେ ନାଇଁ ନା। ଗୁଟେ କାମ କରମା, କାଣା ଜାନିଛ? କାଁ? ନମ ତାକୁ। ଆରେ ଆମର ହେ ଗୁହାଲର ଖୁଁଟାରେ ବାନ୍ଧମା, ଆର୍ ତାପରେ ଯାଇକରି ତମର ଦାଦା ଆଇଲେ ଦେଖମା। ମୁଇଁ ହେ ତାକେ ମୋର୍ ମଙ୍ଗଳା କୁଠି ନେଇକି ରଖମି। ସତେ କେଁ? ହଁ। ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା। ଆର୍ ମୌନ ହୋଇ ରହିଲେ। ବାଟ ଭାଙ୍ଗିଣ ବସିଲେ ଶ୍ରୀକୃଷ୍ଣ। ଆରେ ରାଧିକା କୁଲେ ବସିଲେ। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର ଦେଖ।